Biiroon misooma industirii fi hojii intarpiraayizii bulchiinsa magaalaa Finfinnee, konfedereeshinii waldaa hojjettoota federaalaa fi hojjettoota dhaabbilee garaagaraa waliin ta'uun guyyaa dubartoota 46ffaa kabajeera. Guyyaan kun haala mijataa iddoo hojii dubartootaaf mata duree jedhuun kan kabajame yoo ta'u, dhaabbileen hojii dubartootaaf haala mijataa iddoo hojii uumuuf yaaliin taasisaa jiran kan jajjabeeffamu ta'u, hojjettoonni mootummaa dhaabbilee garaagaraa fi industiriilee dubbataniiru. ሴቶችን አመራር ቦታ ላይ እንዲበቁ አቅም እንዳላቸው ያሳየ የታየበት ዘመን ነው። በዚህ ዘመን ዱበርቶኒ ገረሰደርካ ሆገንሳቲ ኦልጉደቹ ፉምናፊ ደንዴቲ አከቀበን መርከኔሱ እንደንደ አሜራ አበተከኝ ከሰቲ ዱበርቶኒ ፈየደሞ አከታኒፍ ኩዲነ ሰደርካ ሆጂ ጨራ በርኖታ አከ አርገተን ደውም ሰራ የሮዴቢያን ኢዶ ቱርቲ ዳኢመኒ ሚጄሱን ጥይ ፈናን ከነሜ ሆጂ ተማጅራ የተፈጥሮ ህጎ ነው እርጉዝ በመተንበት ሰዓት Seera uumamaa ta'ee dubartiin yeroo ulfataatu hojii cimaa akka hin hojjanne ni taasifama. Ani kanan hojjadhu warshaa keessattidha. Dubartoonni ulfaa dabaree malee akka hojjetaniif yeroon hojii isaanii gara guyyaatti akka jijjiiramu taasifameera. ምቹ የስራ ሁኔታ ነው የሚፈጠርልህ። መኪና ላይ መውጣት ካልቻልክ ተቀምጠህ ቀላል ስራዎችን ነው የምትሰራው። ማንኛውም ጥቅማ ጥቅም አይቀርብህም። ዶን ሆጂ ሚጀታን ኑፍ ኡመሜራ ኮንኮላታ ያበኔ ሆጀቹ ዮ ሂንደንደኝ ሆጂን ሁምነ ኬኛ ኑፍ ላተማ ፋይዳን ንትያፉንጅሩ ሚንዳ ወልቂጠኒ አርገና ተጃጅለ አውቶቢሳ እረትስ ዱርሲ ኑፍ ላተማ ሆጀቶኒስ ሀል ሚጀታን ኢሳኒፍ ኡመሜራ ወርሻሌ ፊ ዳብሌ ገራገራ ከሰቲ ምርጊ ዱበርቶታ ከከበጀሙፍ ሆጀቶተ ዱበርቶታ ወሊንታውን ሆጀተማ ከጅሩ ኢትጋፈተምቱን ቀጀልቸ ዲመ ዱበርቶታ ኮንፌዴሬሽኒ ወልዳሌ ሆጀቶተ ኢትዮጵያ አድራሄል አየለ ዱበተኒሩ በያንዳንዱ ፋብሪካዎች ላይ የሴቶች ኮሚቴዎች አሉ። እነዚህ የሴቶች ኮሚቴ በማ ወርሻሌ ሁንደ ከሰ ኮሬን ዱበርቶታ ጅራ ኮሬ ከነጭምሱፍ ለንጂ ከኑን ረኮኒ ሳኒ ያከፍረሙፍ ወሊንታኔ ሆጀቻ ጅራ አመስ ዱበርቶታ ቀጨራማኒ ሆጀታኒ ፊ ዱበርቶታ ኢሳን ቀጨራኒ ሆጀቺ ኢሳን ግዱቲ ረኮሌንጅራቹ ዱበርቶኒ ዱብፍኔ ኒ ዱበቱ የሰራ ቦታዎች ላይ ሴት ሰራተኞች የሚበዙበት ቦታ ላይ አንደኛ ሴት ሰራተኞች ባለተዳር ሲሆኑ የሚቀጠሩበት ሁኔታ ድል እንደማይኖር በከው ጀቶኒ ዱበርቶታ እትሄዱማተኒት የሮ ሄዱ ዱበርቲና አባወራ ቀብዱ ጨራ ቀጨሪ ሂናርገቱ ከነብረ ደርቤ የሮ ኡልፋ ሆጂን ዲባኡ ሙደንደው ኢሳኒፍኒ ላተማ የሮ ኢዶሌ ገረገራ ዳወነቲ ዱበርቶ ተሄዱፍ ኢዶን ሆጂ ሚጀታን ሂኑመምኒ አንችልም ብለንም እናስበውን ነገር ማስወገድ እንዳለብን በዚህ አጋጣሚ ልገልጽ ወዳለሁ ወንተ ሂንደንዴኙ ጀኔ ያድኔ ደበምሲሱ አከቀብኑ ጨራ ከናን ኢብሱን በርባዳ ዱበርቶኒ ዲሮታፍ ጀቢናፊ ሁምነ ጉዳ አከታአን ቤኩ ቀቡ በከ ሆጂቲ ዱበርቶታፍ ሀለሚጀታው ሙፍ ያሊንታስ ፈማጅሩ ጭሚያ ከይትፉፉስ ሂማሜት ጅራ